ܒܚܫܒܢ، ܗܐ؟ ܙܡܪܐ ܪܫ ܡܕܝܢܬܐ ܕܓܢܘܗ، ܙܟܘ. ܙܟܘ، ܙܟܘ ܡܕܝܢܬܘܗ ܕܟܠܢ ܝܘ، ܠܐ ܬܝܘ ܒܣ ܕܝܕܘܟ، ܗܐ؟ ܫܘܒܗܪܐ ܠܟܠܢ. ܐܝܢܐ ܐܘܐ ܗܘܝܐ ܝܠܗ ܓܘܐ. ܡܢ ܕܬܠܬ ܬܝܒܘ ܒܣ ܝܘ، ܠܐ، ܕܝܕܢ ܝܘ. ܗܬܘ ܒܬ ܚܘ علاقة، بعده ܚܘܙܝܢܐ ܗܬܘ ܡܩܕܡ ܡܝܬܘ، ܦܩܘܕ. ܦܩܕܘܢ ܕܝܢ̈ܐ. ܦܩܘܕܘܢ ܡܫܪܝܢܐ ܡܝܩܪܘ ܐܕܘ، ܦܩܘܕ. ܝܐ، ܡܢܐ ܬܘܕܝ ܣܓܝ ܓܘܢܝ، ܒܫܪܪܐ ܐܝ ܙܡܪܬܐ ܒܣܡܬܐ ܝܘ ܓܠܒܐ، ܓܠܒܐ خايفة حكر حملة، ܝܥܢܝ، ܐܢܘ ܐܡܐ ܝܠܗ ܠܐ ܟܡܐ ܚܬܢܐ ܩܣܟܐ ܒܘܠܘ ܠܡܐ ܝܠܗ، ܒܠܐ ܐܢܘ ܟܡܐ ܚܬܢܐ ܒܘܠܘ، ܠܘ ܗܢܐ ܠܘ ܫܟܠ ܕܚܕ ܟܙܡܪ، ܠܘ ܫܟܠ ܚܕ ܟܘܠܐ ܠܘ مسرح، ܟܡܐ ܗܘܐ، ܟܘܬ ܡܪܐ ܪܘܚܘܟ ܓܠܒܐ، ܐܝܢܐ ܩܕ ܟܘܬ ܠܪܟܝ ܟܘܬ ܚܐܨܪܐ ܡܘ ܒܡܘ. ܐܠܘ ܙܡܪܐ ܠܐ ܟܡܫ ܓܢܐ، ܐܠܘ ܙܡܪܐ ܓܠܒܐ ܓܠܒܐ ܟܐܣܐ ܗܘܐ. ܐܝ ܗܢܐ ܐܝ ܨܒܘܬܬܐ ܡܣܟܬ ܠܗ serious، ܝܥܢܝ جدي. ܚܕܡܬ ܠܗ ܗܝܣܬܐ ܡܘ ܒܡܘ. ܡܩܕܡܢܐ ܟܝܬ ܚܒܪܐ ܒܘ إنجليزي ܟܡܢܝ wow. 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 ܓܠܒܐ ܒܣ. International ܝܘ ܗܕܐ. ܓܠܒܐ ܒܣ. ܐܝܕܓ ܡܬܪܓܡܢܐ wow. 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 ܒܘܫ ܝܘ. ܢܓܡ. ܦܩܘܕ. Perfect. Okay، ܐܢܐ ܗܪ ܐܘܐ ܗܘܐ ܪܥܝܢܝ ܘܪܐܝ ܕܝܝ ܒܩܠ ܓܘܢܝ ܡܢ ܓܗܐ. ܐܘܦ ܐܬ wow؟ Wow، wow ܘܝܢ؟ ܬܪܝ ܓܗ̈ܐ wow، wow. ܣܒܒ ܐܢܐ ܐܝܬ ܗܘܐ ܠܝ wow already ܡܢ ܬܟܪܙܬܐ ܕܥܒܪܐ. ܐܘܦ ܐܝܐ، ܗܠܒܬ، ܟܠ ܐܢܫܐ ܕܠܝܬ ܠܗ ܐܣܘܪܐ ܒܡܘܣܝܩܐ ܒܫܡܥ ܩܠ ܓܘܢܝ ܒܝܕܥ ܩܠܐ ܬܡܝܙ، ܠܐ ܦܠܛ نشاز. طبيعة ܝܠܗ ܚܙܝ، out of tune ܝܠܗ طبيعة ܓܘ ܩܠܐ. ܠܐ ܝܠܗ ܚܕ ܡܢܕܝ ܐܢܫܐ ܐܙܠ ܝܠܦ ܠܗ ܓܘ ܡܕܪܫܝܬܐ. ܝܥܢܝ ܝܠܗ ܚܕ ܡܢܕܝ nature، طبيعة ܓܘ ܩܠܐ. فطبيعة ܚܡܐ ܕܩܠܘܗ ܗܕܟܐ ܝܠܗ. وطبعا إحساس ܕܥܒܕ ܠܗ ܓܘ ܙܡܪܬܐ ܕܝܗ، ܦܪܝܫܐ ܝܠܗ ܡܢ ܪܒܐ ܩܠ̈ܐ ܕܝܢ ܫܡܝܥܬܐ ܠܗ. ܝܥܢܝ ܗܘ ܡܢܕܝ ܕܒܘܫ ܥܒܕ تركيز ܐܠܗ ܥܒܕ إحساس. ܘܗܘ ܡܢܕܝ ܒܨܘܪܐ ܚܙܚ ܠܗ ܓܘ ܩܠܐ ܕܚܕܟܡܐ ܙܡܪ̈ܐ ܐܚܪ̈ܢܐ. ܗܠܒܬ ܫܒܘܩ ܡܢ ܚܒܪ̈ܢܐ ܘܩܝܢܬ̈ܐ ܕܙܡܪܬܐ ܕܝܘܐ ܪܒܐ ܪܒܐ ܒܣܝܡ̈ܐ. ܘܣܗܡܐ ܙܘܕܐ ܕܝܠܗ ܠܙܟܘ، ܚܕ ܡܕܝܢܬܐ ܚܠܝܬܐ ܠܒܐ ܕܟܠܢ. ܒܣܝܡܐ ܪܒܐ ܓܘܢܝ. ܐܝ ܓܗܐ ܐܚܪܬܐ ܠܐ ܐܡܪܘܟ ܩܠܢ ܩܕ ܐܝܬ ܗܘܐ ܫܡܫܐ ܓܘ ܥܕܬܐ. ܠܐ ܐܡܪܘܟ ܩܠܢ ܝܘܬ ܡܚܝܢܐ ܐܝ ܡܚܬ ܥܠ ܛܢܒܘܪܐ ܒܚܫܒܢ. ܘܗܡ ܠܐ ܐܡܪ ܗܘܐ ܠܗ ܕܡܫܘܪܟ ܗܘܐ ܠܗ ܒܚܕ ܡܘܪܝܐ ܐܚܪܢܐ ܓܘ ܝܘܢܢ ܒܚܫܒܢ. ܐܗܐ، ܡܫܘܪܟܐ. ܝܥܢܝ ܐܝܬ ܡܢܕܝܢ̈ܐ ܪܒܐ ܕܠܐ ܝܕܥܚ ܗܘܐ، ܡܪܐ ܡܠܦܢܐ ܠܝ. ܡܕܝܢܬܐ ܚܪܣܬܐ ܟܘ ܥܘܝܩ ܠܝܒܢ ܕܪܫܝܢܐ ܟܠܗ. Okay. ܝܥܢܝ ܡܫܘܪܟܐ ܓܘ ܡܘܪܝܐ ܐܚܪܢܐ. ܗܐ، ܒܝܘܢܢ. Okay. ܡܚܠܨ ܠܟ ܡܝܩܪܬܐ؟ ܐܢܐ ܦܪܩ ܠܝ ܗܠܒܬ. Okay. ܐܬܪܝ ܘܐܘܐ ܬܝܕܟ. ܘܐܘܐ. الله يعطيك العافية. طبعا أنا ما تفاجأت اليوم، لأنه طبيعة صوتك كانت من هذه الحلقة السابقة فيها نوع من الحزن والشجن، يعني صوت جميل. كان في إحساس، في صدق حقيقي يعني بالغناء. كنت متحكم ومسيطر على صوتك بأغلب الأماكن بالأغنية. قدرت تحس بالكلمة وباللحن، هذا شيء كثير جميل جدا كان يعني. أتمنى لك التوفيق. شكرا. ܒܚܫܒܢ ܪܙܝ، ܝܥܢܝ ܡܡܢܘܢ ܝܘܬ. ܫܩܠܐ ܚܕ ܘܐܘ ܘܬܪܝ ܘܐܘ. ܝܥܢܝ إذا بالواوات ܦܝܫܐ ܗܕܝܐ، ܣܩ ܗܘܐ ܠܘܟ ܡܢ ܙܒܢܐ. ܐܢܐ ܟܡ ܬܪܓܡܬ ܠܗ، ܝܐ. ܐܢܐ. ܝܐܡܪ، ܡܐܟ ܕܝܐܡܪܝ ܒܠܫܢܐ ܐܢܓܠܝܙܢܝܐ، ܝܥܢܝ wow. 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 ܕܝܠܘܟ ܕܐ. ܐܠܐ ܢܦܝܩܘ، ܢܦܝܩܘ. ܐܝܢܐ ܩܡ ܡܚܕܝܢܐ ܫܡܐ ܓܘܢܝ wow، ܗܐ؟ ܢܦܝܩܘ. ܐܥܕܘ ܟܡܢܘ ܚܕܝܪ̈ܐ ܠܦܘ ܚܘܡܐ. ܝܐ، ܚܕܝܪ̈ܐ ܝܢܐ. ܠܐ ܡܥܪܩܝ ܠܘܟ. ܦܩܕܘܢ ܕܝܢ̈ܐ، ܗܠܐ. روحي بس، ܡܠܦܢܘ. جاهز؟ الدور ܗܘܝ. ܐܝ، جاهز، جاهز. تمام. Okay. ܐܝܢܘ ܐܝܕܝ؟ ܦܩܕܘܢ. 9، 9 ܘ9. 9، 9، 9. ܘܗܠܒܬ 10 ܢܘܩܙ̈ܐ ܐܚܪ̈ܢܐ ܡܢ ܣܒܒ ܕܝܠܗ ܙܡܪܬܐ ܕܓܢܘܗ، ܚܒܪ̈ܢܐ ܘܩܝܢܬ̈ܐ ܘܙܡܪܐ، ܟܠ ܡܢܕܝ ܓܘܢܝ ܨܢܥܬܝ. ܒܫܪܪܐ ܢܘܫܐ ܠܡܕ ܠܝܫ ܥܠܝ ܬܪܡܘܚܐ، ܠܐܢ ܟܬܠܣܬܐ 10، ܟܘܢ ܥܡ ܚܕܘܕܐ ܟܘܢ ܓܠܒܐ ܥܠܝ. ܐܢ ܓܫܩܘ ܒܝܬ ܐܘܪܫܝܢܐ ܠܝܬ ܗܘܐ ܠܗ 10 ܢܘܩܙ̈ܐ ܙܘܕܢ̈ܐ، ܣܒܒ ܠܝܬ ܗܘܐ ܠܗ ܙܡܪܬܐ ܕܓܢܘܗ. ܘܐܕܝܘܡ ܬܘܡܡܐ ܠܗ ܓܘܢܝ. ܬܘܡܡܐ ܠܗ. ܡܫܝܚܝܐ ܝܠܗ. ܐܥܕܘ إذا ܚܕܝܪ̈ܐ ܘܡܐ ܣܕܪܐ ܕܚܘܙܝܢܐ ܐܢ ܢܘܩܙ̈ܐ ܕܘ ܓܘܢܝ ܡܩܢܐ، ܘܟܘܡܢܘ ܕܡܚܕܝܪܐ ܪܘܚܐ ܝܣܬܐ ܙܡܪܐ ܕܐܢ ܐܪܚܝܡܐ، ܐܕ ܡܫܬܘܬܦܐ ܐܕܝܘܡ ܕܗܘܝܬܘ ܚܕܝܪ̈ܐ، ܕܐܬܝܬܘ ܠܐܪܟܐ، ܟܝܒܢ ܡܡܛܝܢܢ ܠܐܪܟܐ ܗܘܠ ܕܚܘܕܪ ܐܘ ܡܣܕܪܐ ܟܘܡܢܘ ܠܝܬ ܩܛܪܘ، ܦܩܘܕܘܢ ܐܘ ܡܣܕܪܐ ܥܡ ܚܕܘܕܐ ܚܘܙܝܢܐ ܟܡܐ ܦܘܚܘܡܐ ܗܘܝ. ܐܦܘ ܚܘܡܟܐ ܕܟܚܙܝܬܘ ܦܪ̈ܓܢܐ ܪ̈ܚܝܡܐ، 9، 9، 9، 10، ܗܘܢ 37 ܦܘܚܘܡܐ، 37 ܦܘܚܘܡܐ ܠܘ ܓܘܢܝ ܣܢܬܝ، ܗܫ ܥܠܝܡܐ ܘܟܐ ܢܘܫܐ ܠܡܕ ܠܗ ܥܡ ܥܨܪܢܝ. ܓܘܙ ܗܘܐ ܚܝܠܐ. ܒܝܬ ܐܚܪܣܬܐ ܐܝܕܢ ܟܡܝܢܐ ܬܗܢܝܘܬܘ. ܒܣܡܐ ܓܢܗ ܕܐܪܒܬ ܠܗ ܕܡܛܝܒ ܠܗ. ܐܠܗܐ ܡܙܝܕ ܠܗ ܡܐ ܕܝܐܡܪ ܓܘܪܓ. ܟܡܝܢܐ ܬܘܕܝ ܠܡܫܬܘܬܦܢܘܬܟܘ ܟܠܝܟܘ، ܬܘܕܝ ܕܐܬܝܬܘ ܕܡܙܝܢܟܘ ܒܝܬ ܐܚܪܣܬܐ ܐܝܕܢ ܟܕ ܟܠ ܢܩܐ. ܟܠ ܚܕ ܪܢܓܐ ܕܙܡܪܐ ܡܘܩܪܒ ܠܗ. ܗܘ ܚܝܐ ܒܫܪܪܐ ܓܠܒܐ ܟܠ ܚܕ ܫܟܠ ܙܡܪ ܠܗ، ܟܠ ܚܕ ܓܘܢܘܐ. ܚܘܙܝܢܐ ܐܝܢܐ ܡܢܝܟܘ ܟܕ ܡܠܢ ܠܬܘܚܬܘ ܬܪܝ ܓܕ ܢܦܩܝ ܘܬܪܝ ܓܕ ܝܣܩܝ. ܥܠܬܐ ܕܦܫܡܬܐ ܐܚܪܢܐ ܡܘܪܝܐ ܝܠܗ، ܠܐ ܡܨܚ ܟܠ ܐܢܫ̈ܐ ܡܣܩܚ. ܠܐ ܝܠܗ ܢܓܡ. ܐܝܠܘ ܟܕ ܟܠ ܢܩܐ ܟܕ ܥܝܘܕܘ، ܟܬܠܢ ܐܥܕܘ ܚܕܝܢܐ ܩܕ ܫܦܥ، ܐܥܕܘ ܫܒܬܘ ܒܣ ܝܘ، SMS ܕܡܥܕܪܝܬܘ ܐܝ ܟܪܝܣܬܝܢ ܘܣܪܓܘܢ ܘܓܘܪܓ. ܠܐ ܒܥܝܐ ܐܣܩ ܓܘܪܓ. ܟܝܬܘ ܐܥܕܘ ܫܒܬܘ، ܝܥܢܝ ܠܫܥܬܘ 12 ܒܠܠܝܘ. ܒܠܠܝܘ، ܝܘܡܐ ܕܥܪܘܒܬܐ ܕܐܘܬܐ، ܚܕ ܩܘܕܪ ܡܫܕܪ SMS ܒܚܪܝܬܘ ܕܒܝܬ ܐܚܪܣܬܘ ܓܕ ܚܘܙܝܬܘ، ܐܝ ܕܪܒܘ ܚܕ ܟܝܒܐ ܕܡܫܕܪ SMS ܘܕܘܒܐ ܩܘܠܐ ܠܡܫܬܘܬܦܢܢܝ. ܒܝܗܒܬ ܠܝ ܦܣܣܐ ܘܦܢܐ ܐܡܪܢܐ ܒܨܘܪܬ، ܩܕ ܐܢܫ̈ܐ ܛܒܐ ܦܗܡܝ ܕܠܐ ܗܘܐ ܚܠܛܐ ܓܘ ܦܗܡܬܐ، ܐܚܟܝ ܚܕ ܫܒܘܥܐ ܒܗܘܝܐ ܐܘܪܚܐ ܦܬܝܚܬܐ ܩܐ ܡܫܕܪܬܐ ܕSMS ܩܐ ܕܐܢ ܬܪܝ ܡܘܚܫܚ̈ܐ ܕܒܥܝܘܬܘܢ ܡܣܩܘܬܘܢ ܠܕܘܪܐ ܕܬܠܬܐ، ܐܢ ܬܪܝ ܕܝܘܬܘܢ ܒܚܙܝܐ ܚܫܝܚ̈ܐ ܕܝܣܩܝ ܠܕܘܪܐ ܕܬܠܬܐ، ܡܢܕܪܫ ܡܕܟܝܪܢ، ܗܠ ܣܥܬ 12 ܒܠܝܠܐ، ܝܘܡܐ ܕܥܪܘܒܬܐ ܕܐܬܝܐ، ܗܠ ܣܥܬ 12 ܒܠܝܠܐ ܦܬܝܚܐ ܝܠܗ SMS ܩܕ ܡܫܕܪܘܬܘܢ ܠܗ. ܘܟܝܬ ܡܝܕܐ ܓܠܒܐ ܐܘܠܨܘܝܐ ܕܠܐ ܛܥܝܢܐ ܠܗ. ܒܥܩܬ. إنه ܐܚܢܢ ܒܝܬ ܐܚܪܣܬܐ ܐܝܕܢ ܟܠ ܢܩܐ ܝܘܡܐ ܕܥܪܘܒܬܐ، ܐܝܠܘ ܒܝܬ ܐܚܪܣܬܐ ܕܐܬܝܘ ܝܘܡܐ ܕܚܡܫܘ ܓܕ ܗܘܝܘ. ܡܢ ܣܒܒ ܐܝ ܢܦܠܐ ܝܘܡܐ ܕܥܪܘܒܬܐ ܕܚܫܐ. ܠܐ ܡܨܚ ܥܒܕܚ ܠܗ، ܡܫܝܚܝ̈ܐ ܝܘܚ. ܠܐ ܡܨܚ ܬܒܪܚ ܠܗ ܩܢܘܢܐ، ܚܫܢ̈ܐ ܒܗܘܚ. ܕܝܣܩܝܦܘܬܘ ܟܡܝܬܘ ܐܡܪ ܠܗ ܟܘܡܢܘ. ܥܪܘܒܬܐ ܕܚܫܐ. ܥܪܘܒܬܐ ܕܘܚܐ ܫܡܟܝܬܘ ܒܡܢܕܝ ܕܝ ܡܠܦܘܢܐ ܐܠܝܣ، ܝܥܢܝ. ܚܡܫܐ ܕܪܘܙܐ ܝܘ، ܕܪܘܙܐ ܓܡ ܠܝܬܘ ܟܡܝ. ܒܣ ܕܚܫܘ ܠܟܘ. ܐܝܬܠܢ ܫܡܫܐ ܠܐܟܐ. ܐܝܬܠܢ ܫܡܫܐ ܟܠ ܫܡܫܐ. ܐܝܬܠܢ ܒܠܐ. ܓܡ ܚܫܒܝ ܠܢ ܥܠ ܐܝ مسألة. ܐܢܐ ܡܦܬܟܪ ܠܝ ܩܘܪܘ، ܝܥܢܝ ܗܘܝ ܬܪܬܝ ܟܘܪ̈ܐ ܝܘܡܐ ܕܥܪܘܒܬܐ ܩܘܪܘ. ܡܦܬܟܪ ܠܝ ܡܚܘܠܝܬܘ ܠܗ ܠܝܘܡܐ ܕܚܡܫܐ ܠܓܢ ܚܕ. ܠܐ ܝܣܘܪܐ ܥܠܬܐ ܕܦܫܡܬܐ. ܝܘܡܐ ܕܚܡܫܒܫܒܐ 9 ܒܝܪܚܐ ܒܗܘܐ ܚܘܪܙܐ ܕܟܘܟܒܐ ܣܘܪܝܐ. ܠܐ ܡܢܫܘܬܘܢ ܗܪܒܬ ܒܥܒܕܚ ܐܘܦ ܪܟܠܡ ܩܕ ܡܕܥܝܘܚ ܠܘܟܘܢ، ܚܡܫܒܫܒܐ، ܘܕܐ ܫܒܬܐ ܩܐ SMS ܠܐ ܡܢܫܘܬܘܢ. ܐܥܕܘ ܓܕ ܚܘܙܝܢܐ ܣܬܐ، إنه ܡܣܕܪܘ ܕܘܝ ܚܕܝܪܐ، ܚܕ ܚܘܙܝܢܐ ܟܠ ܡܫܬܘܬܦܢܐ ܡܩܐ ܩܐܝܬ ܠܗ. ܓܘ 100، ܐܠܨܝܬܐ ܝܠܗ ܕܝܕܥܘܚ، ܠܐܟܐ ܓܘ ܚܘܪܙܐ، ܟܡܐ ܫܩܠܝ ܐܕܝܘܡ ܓܘ ܚܘܪܙܐ ܓܘ 100. ܩܐ ܣܪܓܘܢ ܡܘܫܐ 26 ܓܘ 100، ܗܪ ܗܕܟ ܫܩܝܠܐ ܠܗ 26 ܢܘܩܙ̈ܐ، ܙܡܪܬܐ ܕܓܢܘܗ. ܓܘܪܓ ܢܗܪܘܝܘ، 14%، 14 ܒܡܘ. ܟܪܝܣܬܝܢ ܝܠܕܐ 23 ܓܘ 100، ܦܝܫܠܗ، ܗܠܒܬ 23 ܢܘܩܙ̈ܐ ܝܗܘܐ. ܘܒܬܪ ܟܬܠܢ ܓܘܢܝ ܣܢܬܝ ܩܐܝܬ ܠܗ 37 ܒܡܘ. ܟܕ ܚܘܙܝܬܘ ܗܘܢ، ܡܟ ܢܘܩܙ̈ܐ. ܕܐ ܢܘܩܙ̈ܐ ܡܛܠ ܟܡܐ ܗܘܐ، ܘܡܟܡܝܠܐ ܐܝ نتيجة ܕܐ ܢܘܩܙ̈ܐ ܟܠܗ ܥܡ ܚܕܘܕܐ ܗܘܢ ܟܡܐ ܗܘܐ ܡܘ، ܘܡܘܚܐ ܗܘܝ ܟܠ ܚܕ، ܐܘܟܝ. ܘܗܕܐ ܩܕ ܡܣܩܘܬܘܢ ܐܢ ܬܪܝ ܡܘܚܫܚ̈ܐ ܕܒܥܝܘܬܘܢ، ܡܕܥܝܘܬܘܢ ܒܚܙܝܐ ܠܫܫܐ ܕܦܪܣ ܚܙܘܐ، ܗܕܟܐ ܒܫܕܪܘܬܘܢ ܒܟܬܒܘܬܘܢ STV ܒܫܒܩܘܬܘܢ ܣܦܝܩܘܬܐ، ܟܬܒܘܬܘܢ ܠܗ ܫܡܐ ܕܗܘ ܡܘܚܫܚܐ ܕܒܥܝܬܘܢ ܡܣܩܘܬܘܢ ܠܕܘܪܐ ܕܬܠܬܐ، ܘܡܫܕܪܘܬܘܢ ܠܗܘ ܡܢܝܢܐ ܕܝܠܗ ܟܬܝܒܐ ܓܒ ܐܬܐ ܕܐܬܪܐ ܕܓܘܗ ܒܚܝܐ ܝܘܬܘܢ. ܟܡܢܘ ܠܦܐܫ ܡܕܣ.